ኢትዮጵያን ዳወጣት ኦሮሚያ ሚዲያ ኔትወርክ ኹን ኦዱ ኢጆጉ ያራን ተናቲ ኦዱ አራቲ ወጅናን ፋይዛይላሲ ቱርቲን ተሰን ወጅን ሃተው ስርኒ አዋልቻ ደርግጎት ኦሮሞ ኸለሰ አምቦቲ ወሬ ገመኒፊ ሸመረ ኦሮሞ ተካ ወለማገለቲ ወሬ ገምቶ ተሰደቲ ጉያ አራን ተና ማጋላ አምቦቲ ራወተመ ኡመኒ አምቦ ቦይቻኖ ሶሂንታኒ ገደ ኢሳኒ ኸይብሰተን ሚረቲ ቂቲፊ ጣደኖ ጎት ማቲን ቱሬ ማቲ ሂሪዮ ታፊ ፍሮተን ወሬ ገምቶ ተኸኛ አከሱመስ ኡመተ አምቦ ማራፍ ጀጀቢን ሐዋ ጉማን ወሬ ገምቶ ተኸኛ ተስቢሉስ ማተሁ ቀባጀቹን ቀይሮን አምቦ ዳመኒ ትጅራን ጉያ ኸለሳ ገልመ ጅዱ ገለ አዳ ኦሮሞቲ ማሪን አርቲስቶት ኦሮሞ ወሊን ሃለናን ኖን ኦሮሚያ አም ሬጅርቱ ፊ አካታ አዴም ሰገረፉ ለድራይቲን ሆገነሙን ደንዳሙ አከስመስ ተኩማን አም አርገመኹን አከሄድ ሳገዲ ፈገፈቱፍ ቆጳይ ቱሬ ማሪታና ኸን ሆገነን ቡልቼን ሰሞት ማናን ኖን ኦሮሚያ ኦቦለማ መገርሳቲን ሃሰው ታሲፈመን አርቲስቶን ኸኝ ቡለይ ኑፍ ጎታ ገሩኑ ትጎታ ባሶ አከ ሄንደንደኛኒ ሁበልና ጀቹዳን ዱቢ ኢሳኒ ኸኔ ገለን ሆጋተው ነም ሆጂ ሰባ ፈይዱ ሆጀቴ ጎቱማ ኢሳሙል ሊሴፍ በከምቲ ኸኑዳን ኦልካስኔ ሙልሱ አከሱመስ ፋርሱ ኸበጁፊ ኡልፊነ ኢሳፍ ዮኻን ኢሲፍ ማሉ ኸኑን አዳ ጎረቹ አከ ቆምኑ ዳመኒ ትጅራን ገለታ አና ሜሶ መጋላ አሰቦቲቲ ሚሊሻፊ ፖሊሶን ይበረደብረ ኸንቲባ መጋላ አሰቦቲን አጀጀሙዳን ድርግጎት ኦሮሞ ረቲ ረሳተ ሉካሱን ጎቸሱ ኸን ሳራ ወተኒ ቱረን ሴራን አደበሙ ኦሶ ቀበኒ ጉድን ሰደርካ ሆጂ ሳኔፍ ኸነሙዳን ማነ ሂዳቲ ገዲለከ ፈመኒ ቢሊሳን ሶቾዋ ከጀረን መቴን ኬኛ ገባሰን ጎቸኹን አሞ ደረኑ ሐዋሰ ሙፈቲ ሱብረደብረ ኦላንቱማን ሴራቲስ ኸበጃ ኸን አርገነ ታሲሴ ትጅራጀቹን ዱበተኒ ትጅራን ዩኒቨርሲቲ ወለጋ ኸይሰቲ ሙርሚን ገነመ ኸነራ ኻሴ ዶሄ ትጅራን ኻዮን ሶቺ ተናቲስ በረቶኒ ኦሮሞ ዩኒቨርሲቲ ጅጅጋ ጅረን ኦሮሚያ ኸይሰቲ አከበርተኒ ፊ ፕሬዝዳንቲ ዩኒቨርሲቲ ቻቲፍ ጋፊ ሴራ ኸራነጊያቲን ጋፈቻ ትጅረን ገሩ ድሚ ዩኒቨርሲቲ ድመ ፌዴራላ ዋንቴፍ ሙርቴሱ ሂንደንዴኒውስ ጃን ኸናፍ ጋፊ ሴረ ቀቤሱማ ቀቡ ኸነ ዲኒ ገረ ሆኮራቴ ኬን ጅጅሬ ፊ ዲኒ ኸኛ ኬን ጠንገላኔፍ ጀቹን በረቶኒ ዩኒቨርሲቲ ቻ እየቻ ትጅረን ጋደ ወቶ ተኸኛ ኸበጀሞ ኦዱን ኢጆ ጉያ አራንታ ናይሲኒፍ ቀምኑ ኸነ መፈካታ ኦዱ ተኛ ኢድሌቲ ወጂ ሃንጎሊቲ ጀብኑቲ ነገ ያንፍቱራ